ଆହୋ ଭାଇ, ହଁ, ହଁ। ଆଜି କୃଷ୍ଣ କଳାରେ ମନ ମୁଗ୍ଧ ହେଇ, ହଁ, ହଁ। ମୋର ଆଜ୍ଞା କିଛି ଭାରତୀୟ ମୁଦ୍ରା ଦେଇଛନ୍। ହଁ। ସେ ଆଜ୍ଞାଙ୍କୁ ସେ ରାଧାକୃଷ୍ଣ, ହଁ, ହଁ। ତାଙ୍କର ଦୁଃଖ ନେଇ ସୁଖ ଦୋ ବଲ ଆନନ୍ଦେ କୁହା। ହରି ବୋଲ। ଆହୋ ବାରେ। ହରି ବୋଲ। ବାବୁରେ, ହଁ, ହଁ। ଆଜି ଆମେ କାଣା ବାହାରିଛୁଁ? କାଣା କୃଷ୍ଣ? ଆଜି କୃଷ୍ଣଙ୍କର ବିଷୟରେ ଯିମା। ଠିକ ଅଛେ। ସଖା ହୋ। ଓ। ଆରେ ନିକୁଞ୍ଜ ବିହାରୀ ମୋର ନାମ ବନମାଳୀ, ମୁଇଁ ତ ଯଶୋଦା ଗୋଆଲର ମାଲି, ମୁଇଁ ତ ଯଶୋଦା ଗୋଆଲର ମାଲି। ଆଗୋ ମା ମାନେ, ମୁଇଁ ତ ଯଶୋଦା ଗୋଆଲର ମାଲି। କ୍ୟା ବାତ ରେ ବାବୁ! ଏ ପିଲା, ଓ ପିଲା। ଆରେ କୃଷ୍ଣ ତ ଦେବକୀର ପିଲା। ଦେବକୀର ପିଲା। ଆଜି ବୁରମୁଡ଼ାରେ କହୁଛନ୍। ହଁ, କାଁ କହୁଛନ୍? ଆମେ ଯଶୋଦା ଗୋଆଲର ମାଲି। କ୍ୟା ବାତ ରେ ବାବୁ ରେ! ଏକ୍ଚୁଆଲି ମୁଇଁ କାହାର ପିଲା? କାହାର ପିଲା? ମା ମାନେ ଗୋଟେ ଶୁଣ। ହଁ, ହଁ। ମୋର ଭଦ୍ର ବ୍ୟକ୍ତି ଆଜ୍ଞା ମାନେ ଶୁଣ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବାବୁରେ, ଓ! ଆରେ ନିକୁଞ୍ଜ ବିହାରୀ ମୋର ନାମ ବନମାଳୀ। ନିକୁଞ୍ଜ ବିହାରୀ ମୋର ନାମ ବନମାଳୀ, ମୁଇଁ ତ ଯଶୋଦା। ଏ ମୁଇଁ ତ ଯଶୋଦା ଗୋଆଲର ମାଲି, ମୁଇଁ ତ ଯଶୋଦା ଗୋଆଲର ମାଲି। ବାବୁରେ ମଠ। ଆହ ମଠ। ଓ! କାଣା ହେଇଛେ ଦେଖ। କାଣା ହେଇଛେ? ଏ ଭାଇ। ଓ! ଆରେ ମଥୁରାରେ ଜନ୍ମ ମାରା ଗୋପାଳ ବଢ଼ିଲି ଯାଇ। ମଥୁରାରେ ଜନ୍ମ ମାରା ଗୋପାଳ ବଢ଼ିଲି ଯାଇ। ଏ ମୁଇଁ ତ ଯଶୋଦା ଗୋଆଲର ମାଲି, ମୁଇଁ ତ ଯଶୋଦା ଗୋଆଲର ମାଲି। ତ ମୁଇଁ ଯଶୋଦାର ଗୋଆଲର ମାଲି। ଇ ଜଗତ ଜାନିଛେ। ଜାନିଛେ। କୃଷ୍ଣ ହଉଛନ୍ ଦେବକୀର ପିଲା। ପିଲା। ହେଲେ ଆଜି କହୁଛୁ। କାଁ ବୋଲୁଛନ୍? ଆମେ ଯଶୋଦାର ଗୋଆଲର ମାଲି। କାଁ ବୋଲଛୁ ବୁଆ? ଏକ ନମ୍ବର। କାଣା ହେଇଛେ ଦେଖ। କାଁ ହେଇଛେ? ଆଜ୍ଞା ମାନେ ଟିକେ ବୁଝବାର୍ ଲାଗି ଚେଷ୍ଟା କରବେ। ତୋରକେ ଯଦି ଏନ୍ତା ହିସାବରେ ନେବୁ, ହଁ, ମୋର ମା ଭଉଣୀ, ମୋର ଶାନ୍ତି ସନ୍ତ ବନ୍ଧୁ ବାନ୍ଧବ, ବେଶ। ଏହି ଜାଗାରେ ଶାନ୍ତିରେ ଡର ଦେଖିବେ। ବେଶ, ବେଶ, କ୍ୟା ବାତ। କାଣା ହେଇଛେ ଦେଖ। କାଁ ହେଇଛେ? ଆରେ ଦେବକୀ କରିଲା କେଉଁ ଦୋଷ? ଗର୍ଭେ ଧରିଥିଲା 8 ମାସ ଗୋ ମା, 8 ମାସ। ଏଲେ ସେ ଆମର ମା ଦେବକୀ ମତେ ଜନ୍ମ ଦେଇଛେ ସତ୍। ଏଲେ ଆଜି ମୋର ମା ମତେ ଭୁଲି ଯାଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଲେ ଆଜି ଗୁଟେ କେଡ଼େ ଦୁଃଖର କଥା। ନାଇଁ କହନ ସେ କଥା। ଆଜି ମୋର ମା ମତେ ଜନ୍ମ ଦେଲା। ଆଚ୍ଛା, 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 ଆଚ୍ଛା। ହେଲେ ମତେ କେବେ କୁଳେ ନାଇଁ ଧରି। ନାଇଁ ଧରି, ଦୁଃଖର କଥା, ବହୁତ ଦୁଃଖର କଥା। କେଡ଼େ ଦୁଃଖର କଥା। ବହୁତ ଦୁଃଖର କଥା। କେନ୍ ମା ସହବା? ନାଇଁ ସହିପାର। ମା ନ ଜାନସି ଗୁଟେ ଗରବର ବେଦନା। ବେଦନା। ମୋର ମା ଦେବକୀ କାଁ କରିଛନ୍? କାଁ କରିଛନ୍ ବାବୁ? ଆରେ ଦେବକୀ କରିଲା କେଉଁ ଦୋଷ? ଗର୍ଭେ ଧରି ରହିଥିଲା 8 ମାସ ଆଜ୍ଞା, 8 ମାସ। ହେଲେ ମୋର୍ ମା ଜନ୍ମ ଦେଇଛେ ଆଜ୍ଞା। ହେଲେ କାଣା କରିଛନ୍? ଆଜି ସେଇ କଂସ ମହାରାଜାଙ୍କ ଡରରେ, ଆହା, ମୋର୍ ମା ମତେ ବିଲକୁଲ ଭୁଲି ଗଲା ଗୋ ମା ମାନେ। ହେଲେ ମୋର୍ ମା କାଁ କରିଛେ? କାଁ କରିଛେ? ଆରେ ଜନ୍ମ ଦେଇ ମାତା ମୋର୍ ମନୁ ଗଲା ଭୁଲି। ଜନ୍ମ ଦେଇ ମାତା ମୋର୍ ମତେ ଗଲା ଭୁଲି, ମୁଇଁ ତ ଯଶୋଦା, ଏ ମୁଇଁ ତ ଯଶୋଦା ଗଲା ମାଲି। ଏକ୍ଚୁଆଲି ଢୁଲିଆଟେ ତୁଇ ସଲିଡ ବୋ। ଆଚ୍ଛା, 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 ଆଚ୍ଛା। ଏରିଆ କଭର କରି ବଜେଇ ଦଉଛୁ। ହଏ, ହଏ, ହେନ୍ତା ନାଇଁ ହେଲେ ମତେ ନାଇଁ ଭଲ୍ ଲାଗେ। ବଢ଼ିଆ ଅଛୁ ବୁଆ। ଏକ ନମ୍ବର, ଏକ ନମ୍ବର ଦାଦା। ତ କାଣା ହେଇଛେ? କି ହେଇଛେ? ଏ ପିଲା, ଆରେ କେତେ କେତେ ଯୁଗୀ ମୁନି ମାନେ ତପସ୍ୟା କଲେ ଆର୍ ଭବ ସଂସାରୁ ତରି ଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କିହେ କୃଷ୍ଣଙ୍କୁ ନାଇଁ ଭେଟି। ନାଇଁ ଭେଟି। ମା ମାନେ ଗୋ କୃଷ୍ଣକୁ ନାଇଁ ଭେଟି। ହେଲେ ସେ ମା ଯଶୋଦାକେ ଦେଖ। ଆଚ୍ଛା। ସେ ମା କେଡ଼େ ଭାଗ୍ୟବାନ। ଆଚ୍ଛା ପିଲା। ଆଜି କୂଳରେ ନାରାୟଣଙ୍କୁ ଧରିଛନ୍। ମଠ ଧରିକରି ଟେକ। ଟେକ ମା, ଟେକ ମା। ତ ସେଥିଲାଗି ହଁ, ହଁ। କାଣା ହେଇଛେ ଦେଖ। କାଣା ହେଇଛେ? ଆଗ ଯଶୋଦା କରିଲେ କେଉଁ ପୁଣ୍ୟ, କୂଳେ ଧରିଥିଲେ ନାରାୟଣ ଆଜ୍ଞା, ନାରାୟଣ। ଦେଖୁଛୁ ତ ଡିସିପ୍ଲିନ। ବହୁତ ମତେ ଖୁସି ଲାଗୁଛେ ଏ ଗାଁର ଡିସିପ୍ଲିନ। ଆଜ୍ଞା ମାନେ ଶାନ୍ତି ଶୃଙ୍ଖଳାରେ ଦେଖୁଛନ୍। ସେଥିଲାଗି ବାବୁରେ, ଦୌଡ଼ କରବାର୍ ଲାଗି ବି ଇଚ୍ଛା ଲାଗ୍ସି। ତ ସେଥିଲାଗି କାଣା ହେଇଛେ ମଠ ଆଜ୍ଞା, ସେ ମୋର୍ ମା ଯଶୋଦା କାଁ କଲେ ଗୋ ମା ମାନେ ଶୁଣ। ହେଲେ ମୋର୍ ମା ଟିକେ ଟିକେ ମତେ ପିଟସନ୍। କାଁ ହେଲା ଯେ ପିଟସନ୍? କାଁ ହେଲା ଯେ ନାଇଁ ମାନଥିବ ବୋଲେ? ମା ମାନେ ଗୋ, ମୁଇଁ ଛୋଟ ବେଲା ମାଟ୍ ଟିକେ ଖାଇଦିଏଁ। ଆଚ୍ଛା, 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 ଆଚ୍ଛା। ମୋର୍ ମା କାଁ ବୋଲସି, କାଁ ହଉଛୁ ରେ ପୁଅ? ଆଚ୍ଛା। ଏ ପୁଅ। ହଁ। ପୁଅ ଗୋ। କାଁ ହଉଛୁ? ଆହା ହା। ମୋର୍ ମା ଯଶୋଦା କହିଛନ୍। ହଁ। ହେଲେ ମୋର୍ ମା କାଁ ବୋଲିଛନ୍? ହଁ। ଆରେ ମାଟି ଖିଆ ପାତି ଦେଖି ମୋର୍ ମା ଦେଲେ ଗାଲି। ମାଟି ଖିଆ ପାତି ଦେଖି ମୋର୍ ମା ଦେଲେ ଗାଲି, ମୁଇଁ ତ ଯଶୋଦା। ଏ ମୁଇଁ ତ ଯଶୋଦା ଗଲା ମାଲି, ମୁଇଁ ତ ଯଶୋଦା ଗଲା ମାଲି। ତ ଦେଖଲା, ଏନ୍ତା ଖାଲି ଭାବ ଭକ୍ତିରେ ଯିମା। ରାତିରେ 1-2 ବଜେ ଭଲ ଅସୁବିଧାରେ ଥିବା ଆଜ୍ଞା, ଠିକ୍ କହୁଛନ୍, କଥା ହବ। ହଁ, ହେଲା। ବାବୁରେ, ଏ ପିଲା, ସେଥିଲାଗି, ହଁ, ହଁ। ନାଗପାଳ ସନ୍ଥ କବି। କାଁ ବୋଲେ? ଗୁଟେ ସ୍ତୁତି ଚିନ୍ତାମଣିରେ ହଁ, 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 ହଁ। ଗୁଟେ ଭଜନଟେ ଲେଖି ଦେଇଛନ୍। କେନ୍ତା କରି ସେଟା ହେଇଛେ? କାଁ ବୋଲି? କାଁ ବୋଲି? ବୋଲେ ନାଗପାଳ ଜୀବନ ଛାଡ଼ିଲା। ଛାଡ଼ିଲା। ଆଜ୍ଞା ପିଣ୍ଡ ହେବ ନରଖାର। ଆରେ 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା ଖମ୍ବାଟେ ନିରାକାର। ଏ ବାବୁଲି ସାନବାଲା, ଆରେ ଖମ୍ବାଟେ ନିରାକାର। କିଏ? ନା କପାଲ କହିଛନ୍। କାଁ ବୋଲିଛନ୍? ଏ ତୋର ନା ମୋହନ, ତୋର ନା ମୋହନ। ଚାରି ଯୁଗେ ଚାରି ଅବତାରେ ହେଇଛୁ। ହେଇଛେ ଜନମ। ଛାଡ଼ ବେଲା ଗୁଲା ଗୁଲା। ତ ବାବୁରେ ମଠ ହେଥିଲାଗି ଆରେ ଚାରି ଯୁଗେ ଚାରି ଅବତାରେ ହେଇଛୁ ଜନମ। କିଏ କହିଛନ୍? କିଏ? ନା କପାଳ ଗୁଟେ କବି ଥିଲେ। ଆଚ୍ଛା, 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 ଆଚ୍ଛା। ଆର୍ ଭୀମ ଭୋଇ ସନ୍ତ କବି ଅଛନ୍। ବେଶ। ନା କପାଳ କାଁ ବୋଲିଛନ୍ ଜାନିଛୁ? କାଁ ଅଛା? ଆରେ ବୋଲେ ନା କପାଳ ଜୀବନ ଛାଡ଼ିଲେ। ବୋଲେ ନା କପାଳ ଜୀବନ ଛାଡ଼ିଲେ। ଆଜ୍ଞା ମାନେ ବୁଝି ପାରୁଛ ତ? ଇ କର୍ଡଲେସ୍ ଧରଲେ ବୁଝି ନି ହୁଏ। ଏଥି ଠିକ୍ କୁଟୁଛେ ଆଜ୍ଞା। ତ ବାବୁରେ, ଆରେ ବୋଲେ ନା କପାଳ ଜୀବନ ଛାଡ଼ିଲେ। ପିଣ୍ଡ ହେବ ନାରଖାଲା। ଆରେ 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା। ଖମ୍ବାଟେ ନିରାକାର। ଖମ୍ବଟେ ନିରାକାର। ନିରାକାର କାଁ ବୋଲିଛନ୍? ଏ ତୋର ନା ମୋହନ, ତୋର ନା ମୋହନ। ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ହେଲେ ଭଗବାନଙ୍କର ବହୁତ ଅବତାର, ବହୁତ ଅବତାର ମଧ୍ୟରେ ହଁ, ହଁ। ତାଙ୍କର 10 ଅବତାର ହେଲା ଶ୍ରେଷ୍ଠ। ଶ୍ରେଷ୍ଠ। ହେଲେ ଆଜି ଆମେ ଚାରି ଅବତାର ବୁଝଉଛୁ। ହଁ, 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 ହଁ। କାଣା ହେଇଛେ? କାଣା ହେଇଛେ? ବାବୁରେ, ଶ୍ରୀ ସତ୍ୟ ଯୁଗରେ ନୃସିଂହ ରୂପରେ ହିରଣ୍ୟକେ ମାରିଥିନି। ତ୍ରେତୟା ଯୁଗରେ ରାମ ଅବତାରେ ରାବଣକେ ମାରିଥିନି। କାଏଁ ହେଲା ଯେ ମୁଇଁ ଶ୍ରୀ ସତ୍ୟ ଯୁଗରେ, ହଁ। ମୁଇଁ ନୃସିଂହ ରୂପରେ, ହଁ, ହଁ। ମୁଇଁ ହିରଣ୍ୟକେ ମାରିଥିନି। ଆଚ୍ଛା। ମା ମାନେ ଗୋ। ହଁ, ହଁ। ଆରେ ମୋର୍ ଶ୍ରେଷ୍ଠ ଭକ୍ତ ହେଲେ ପ୍ରହ୍ଲାଦ। ପ୍ରହ୍ଲାଦ। ଧରେ ଦେବ। ମାରି ବୁଆ କେନ୍ କେନ୍ କୁଚି ଦେବୁ ବି। ହଏ। କାଁ ବୋଲଛୁ ବୁଆ? ତ ବାବୁରେ, ଶ୍ରୀ ସତ୍ୟ ଯୁଗରେ ନୃସିଂହ ରୂପରେ ହିରଣ୍ୟକେ ମାରିଥିନି। ତ୍ରେତୟା ଯୁଗରେ ରାମ ଅବତାରେ ରାବଣକେ ମାରିଥିନି। କାଏଁ ହେଲା ଯେ ମୁଇଁ ଶ୍ରୀ ସତ୍ୟ ଯୁଗରେ ମୁଇଁ ନୃସିଂହ ରୂପ ନେଲି। ହଁ, ହଁ। ମା ମାନେ ଗୋ, ମୋର୍ ଶ୍ରେଷ୍ଠ ଭକ୍ତ ଥିଲେ ପ୍ରହ୍ଲାଦ। ଆଚ୍ଛା, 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 ଆଚ୍ଛା। ପ୍ରହ୍ଲାଦ ଥିଲେ ବିଷ୍ଣୁ ଭକ୍ତି। ଆଚ୍ଛା, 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 ଆଚ୍ଛା। ଆର୍ ପ୍ରହ୍ଲାଦଙ୍କର ବାପା ହେଲେ ହିରଣ୍ୟ। ହଁ, ହଁ, ହଁ। ହିରଣ୍ୟ ଥିଲେ ଶିବ ଭକ୍ତି। ଦି ବାପ ଯୁଦ୍ଧ କରୁଥିଲେ। କରିଥିଲେ। ହିରଣ୍ୟ ତାର ପୁଅକେ ମାରି ଦଉଥିଲା। ଆଚ୍ଛା, ଆଚ୍ଛା। କିଏ ସିଏ? କିଏ? ପ୍ରହ୍ଲାଦ। ଆଚ୍ଛା ବିଲା। ମୁଇଁ ପ୍ରହ୍ଲାଦକେ ଉଦ୍ଧାର କଲି ବୋଲି କରି। ହଁ, ହଁ। ଏ ମନା ମୋହନ, ମନା ମୋହନ। ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ଚାରି ଯୁଗେ ଚାରି ଅବତାରେ ହେଇଛେ ଜନମ। ତ ବାବୁରେ, ଇଟା ତ ଦୁଇଟା ଯୁଗ ଗଲା। ଏ ପୁଅ। ବାବୁରେ, ଇଟା ତ ଦୁଇଟା ଯୁଗ ଗଲା। ହଁ, ଦୁଇଟା ଯୁଗ। କାଣା କାଣା ଅଛେ? ଆଉ ଯୁଡ଼େ ରହେଲା। ହଁ, ହଁ, କାଣା କାଣା? ସେ ସତ୍ୟ। ହଁ। ଆଉ ତ୍ରେତୟା। ବେଶ, ବେଶ। ଦୁଇଟା ଗଲା। ଗଲା। ଆରେ ଦ୍ୱାପର ଯୁଗରେ କୃଷ୍ଣ ଅବତାରେ। କଂସକେ ମୁଇଁ ମାରିଥିନି। ଏ କଲି ଯୁଗରେ ବୋଧେ ତ ତାଙ୍କର ନାଁ ହେଲା ଧର୍ମା। ହଁ। ଆଜି ରଥଯାତ୍ରା ହଉଛେ। ହଉଛେ। ଆଜି ରଥଯାତ୍ରା ଚାଲିଛେ। ଚାଲିଛେ। କାଁ ଚାଲିଛେ? କାଣା ଚାଲିଛେ? ଭଗବାନ ଏହି କଲି ଯୁଗରେ ଆଜ୍ଞା। ହଁ, ହଁ। ଏ କଲି ଯୁଗରେ ଦାରୁ ବ୍ରହ୍ମ ରୂପେ। ହଁ। ପୁରୀ ଧାମେ ବସିଥିନି। କ୍ୟା ବାତ ରେ ବାବୁ ରେ ମହା, ଏକ ନମ୍ବର ମହା। ଏଇ କଲି ଯୁଗରେ, ହଁ, ମୁଇଁ ଦାରୁ ବ୍ରହ୍ମ ରୂପେ ଆଜ୍ଞା। ଆଚ୍ଛା, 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 ଆଚ୍ଛା। ପୁରୀ ଧାମେ ବସିଛେଁ। ହଁ, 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 ହଁ। ଆମର ଶ୍ରଦ୍ଧାଳୁ ମାନେ ହଁ, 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 ହଁ। ମାଡ଼ି ଚାଲିଛନ୍। ଚାଲିଛନ୍, ଜଗା ଯାଉ। ଜୋଁଟେ ଆଜି ମତେ ଚୁରା ବାବୁ ଲାଗୁଛେ। କ୍ୟା ବାତ, ମତେ ବଡ଼ା ଭଲ ଲାଗୁଛେ। ଆପଣ ମାନେ ଖୁସି ତ ଆଜ୍ଞା? ଯାହା ବି ହଉ ଆଜ୍ଞା। ତ ବାବୁରେ, ହଁ। ସେଥିଲାଗି ଏ କଲି ଯୁଗରେ କାଁ ହେଲା ଯେ ବଲ? ଆଜି ନୂଆ ସରକାର, ବିଜେପି ସରକାର, ଆଜି ପରିବର୍ତ୍ତନ ହେଇଛେ। ଡଁଡ଼କେ ବି ଆମେ ପରିବର୍ତ୍ତନ କର୍ମା। ଆଜି ଡଁଡ଼କେ ବି ଆମେ, ଇଟା ହଉଛେ ବିଜେପି ଗାଁ। ଆର୍ ଡଁଡ଼କେ ବି ତ ପରିବର୍ତ୍ତନ କର୍ମା ନା। ହଁ, ହଁ। ବାବୁରେ। ଆରେ କଲି ଯୁଗରେ ଦାରୁ ବ୍ରହ୍ମ ରୂପେ ପୁରୀ ଧାମେ ବସିଥିନି ରେ। କ୍ୟା ବାତ ହେ ମାଷ୍ଟର। ତ ସେଥିଲାଗି, ହଁ, ହଁ। ଏ ମନା ମୋହନ, ମନା ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ବୁଝୁ କା ଲିସାନ ବାଲା? ସବୁ କଲାଟା କୁଟିଛେ, ତୋର ଚେହେରା ବି କଲା। ଏକ ନମ୍ବର। ହେଲୋ ଦୋସ୍ତ, ଏକ ନମ୍ବର କୁଟୁଛୁ। ବଢ଼ିଆ ବଜଉଛେ। ଏ ପିଲା, ତ ଇଟା ତ କଲା। ଏନ୍ତା ଖାଲି ଭାବ ଭକ୍ତିରେ ଯିମା। ଆର୍ ମୁଇଁ ଆଜ୍ଞା, ଜଣେ ଲୋକ ସମୟ ନଷ୍ଟ କଲେ ବି ଭଲ୍ ନାଇଁ। ଭଲ୍ ନାଇଁ ପଡ଼େ। ମୋର ଆଜ୍ଞା ମାନେ ସମସ୍ତଙ୍କୁ ଦେଖିବେ। ହଁ, ଦେଖିବେ। ତ ସେଥିଲାଗି ହଁ, ହଁ। ଆଜ୍ଞା। ପ୍ରଭୁ। ବୋଲେ ସେଥିଲାଗି ଯେହେତୁ ମୋର ଭଦ୍ର ବ୍ୟକ୍ତି ଆଜ୍ଞା ମାନେ କହୁଛନ୍, ହଁ, ହଁ। ଆର୍ ପଦେ ବୁଝାମା। ଠିକ୍ ଅଛେ। ବାବୁରେ। ଆର୍ ପଦେ ଅଛେ। ଆରେ ଗଙ୍ଗାଧର ଆଜ୍ଞା ନାମ ମୋର, ମୁଇଁ ତ ଭକ୍ତ ହିତ ଅବତାର। ମୋର ରୋଶନୀ ମିଡିଆ, ଦିବ୍ୟ ସମ୍ବଲପୁରୀ, ମା ଦକ୍ଷିଣ କାଳୀ। ଆଉ ଆପଣଙ୍କରଟା? ମା ଲକ୍ଷ୍ମୀ ମିଡିଆ। ଆର୍ ମୋର ବହୁତ ୟୁଟ୍ୟୁବ ଭାଇମାନେ ଆଇଛନ୍। କାଁ ବୋଲିଛନ୍? ଆରେ ଗଙ୍ଗାଧର, ଆରେ ନାମ ମୋର, ମୁଇଁ ତ ଭକ୍ତ ହିତ ଅବତାର। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ, ଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। क्या बात ବାବୁ! ଏଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆଚ୍ଛା, ଆଚ୍ଛା, ଆଚ୍ଛା। ନାରାୟଣ କାଁ ବୋଲିଛନ୍? ହଁ, ଆଚ୍ଛା। ବଇଲେ ଯା ମର୍ତ୍ତ୍ୟକୁ। ଆହା। ଆରେ ଗଙ୍ଗାଧର, ହଁ, ତୁଇ ତ ଭକ୍ତ ହିତ ଅବତାର। ଇନେ ବି ମୋର୍ ମା ଯୁଡ଼େ ବସିଛନ୍। ମୋର୍ ମା ମାନେ ଶାନ୍ତିରେ ଶୁଣୁଛନ୍। ହଁ, ହଁ। ବାବୁରେ, ହଁ। ଗଙ୍ଗାଧର। ନାମ ମୋର, ମୁଇଁ ଭକ୍ତ ହିତ ଅବତାର। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ମା ମାନେ ଗୋ, ନାରାୟଣ କହୁଛନ୍, ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆଚ୍ଛା, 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 ଆଚ୍ଛା। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ନାରାୟଣ କାଁ ବଏଲେ? ବଇଲେ ଯା ମର୍ତ୍ତ୍ୟକୁ। ଗଙ୍ଗାଧର, ମୁଇଁ ଭକ୍ତ ହିତ ଅବତାର। ଢୁଲିଆଟେ ହେଇଛେ ବାବା। ସୁନ୍ଦର ଢୁଲିଆଟେ। ସୁନ୍ଦର ଦିଶୁଛେ। ହାୟ, ହାୟ। ବାବୁରେ ମଠ। କାଁ ହେଲା ଯେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ? କାଁ ହେଇଛେ? ଦିନେ ଶୁଣ। ହଁ, ହଁ। ଆରେ ଦିନେ ମଧୁପୁରକେ ଗଲି। ସ୍ୱପ୍ନ ଦେବୀଙ୍କୁ କହିଲି ତ। ଏ ଗର୍ଭେ ସ୍ଥାନ ଦିଅ ବୋଇନି। ଆଜ୍ଞା ମାନେ, ମୁଇଁ ଦିନେ ମଧୁପୁରକେ ଗଲି। କାଁ ହେଲା ଯେ ମୁଇଁ ମଧୁପୁରକେ ଗଲି? ମୁଇଁ ଭକ୍ତମାନଙ୍କର କଥା ମାନିକରି ଆଜ୍ଞା। ଆଚ୍ଛା, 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 ଆଚ୍ଛା। ଯେତେବେଲେ ବାବୁରେ, ହଁ, ହଁ। କଂସ ମହାରାଜା ଅନ୍ୟାୟ କରି ବସଲା। ଦେବଗଣ ମାନେ ସହି ନାଇଁ ପାରିଲେ। ନାଇଁ ପାରିଲେ। ବିଷ୍ଣୁଙ୍କୁ ଗୁହାରି କଲେ। କଲେ। ହେ ପ୍ରଭୁ, ହଁ। ଆଜି କଂସ ମହାରାଜା ଅନ୍ୟାୟ କରିଦେଲେନ। ଆଚ୍ଛା, ଆଚ୍ଛା, ଆଚ୍ଛା। ତମେ ଟିକେ ରକ୍ଷା କର। ରକ୍ଷା କର। ମୁଇଁ ଦେବଗଣ ମାନଙ୍କର ହଁ, ହଁ, ହଁ। କଥା ମାନିକରି, ହଁ। ମୁଇଁ ମଧୁପୁରକେ ଗଲି। ଆଚ୍ଛା, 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 ଆଚ୍ଛା। ଆର୍ ମୋର୍ ମା କେ କାଁ ବୋଇଲି? କାଁ ବୋଇଲ? ଏ ମା! ହଁ। ମତେ ତୋର୍ ଗର୍ଭେ ଜାଗା ଟିକେ ଦେ। ହଏ, ହଏ। ମା ଗୋ! ହଁ। ମତେ ତୋର୍ ଗର୍ଭେ ଜାଗା ଟିକେ ଦେ। ହଁ, ହଁ। ଇଟା କୃଷ୍ଣ କହେଲେ ଆଜ୍ଞା ଦେବକୀଙ୍କୁ। ଆଚ୍ଛା, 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 ଆଚ୍ଛା। କାଁ ବୋଲିଛନ୍ ଦେବକୀ? କାଁ ବୋଲଛନ୍? ମୋର୍ ମା ଦେବକୀ କାଁ ବୋଲିଛନ୍ ଗୋ ମା ମାନେ ଶୁଣ। କାଁ ବୋଲେ? ମୋ ମା ତ ବଇଲେ ଅଚ୍ୟୁତ ଗର୍ଭରେ। ଜନନୀ ବଇଲେ ଅଚ୍ୟୁତ ଗର୍ଭରେ। ଜନନୀ ବଇଲେ ଅଚ୍ୟୁତ ଗର୍ଭରେ। ଏଡ଼େ ବଡ଼ ଗୁଟେ ତମେ କୃଷ୍ଣ। ଏଡ଼େ ବଡ଼ ଗୁଟେ ତମେ ଅନ୍ତର୍ଯ୍ୟାମୀ। ଆଚ୍ଛା, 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 ଆଚ୍ଛା। ମୋର୍ ଛୋଟ ଗର୍ଭରେ। ହଁ, ହଁ, ହଁ। ତୁମେ ମତେ ଅର୍ଦ୍ଦଲି କରୁଛ? ହଁ। ବୋଲ। ବୋଲ। ଛଅ ଛଅଟା ପୁତ୍ରକେ ମାରିଦେଲାନ କଂସ। ମାରିଦେଲା। କାଲେ ତତେ ବି ମାରିଦେବା। ଆଚ୍ଛା, ଆଚ୍ଛା। ତୁମେ ବୋଲ। ବୋଲ। ଦେବକୀ କହୁଛନ୍। ହଁ, ହଁ। ଆରେ ମୋ ମାତା ପାଇଲେ ମୋ ଛୋଟ ଗର୍ଭରେ। କେମନ୍ତେ ରହିବ ଏ ନିରାକାର? ରଙ୍ଗାଧାର ମୁଇଁ ଭକ୍ତ ହିତ ଅବତାର। ଯେତେବେଲେ ମୋର୍ ମା ଦେବକୀ ନାଇଁ ବୋଇଲେ, ମୋର୍ ମା ଦେବକୀକେ ଫେର୍ ଅର୍ଦ୍ଦଲି କଲି। ଏ ମା, ହଁ। ମତେ ଯଦି ଜନ୍ମ ନାଇଁ ଦେବୁ କି ନି, ଇ ପୃଥିବୀ ପ୍ରଳୟ ହେଇଯିବା। ମତେ ଖାଲି ଜନ୍ମ ଦେ ଗୋ ମା। ମୁଇଁ ତୋର୍ ଗର୍ଭରେ ଦୁଃଖ ନାଇଁ ଦିଏଁ। ତ ଦେବକୀ କାଁ କଲେ? ଆରେ ମୁଇଁ ଜାଗା ଦେମି ସତ୍। ହେଲେ ତୁମେ କୃଷ୍ଣ ଭଗବାନ। ଆଚ୍ଛା, ଆଚ୍ଛା। ଏ ମୋର୍ ଗର୍ଭରେ ତୁମେ କେନ୍ତା କରି ରହେବ ବୋଇଲେ? ଆଚ୍ଛା। କିଏ? କିଏ? ଦେବକୀ। ଆଚ୍ଛା। ମୋର୍ ମାକେ କହେଲି। ଆଚ୍ଛା, ଆଚ୍ଛା। ଆଗୋ ଫୁଲ ପରି ଉଶ୍ୱାସ ହେଥିବି। ତୋ ଗର୍ଭରେ କଷ୍ଟ ନା ଦେବି ଗୋ। ଜନ୍ମି ଦୁଷ୍ଟ କଂସ ନା ଆସିବି। ଓ ହେନ୍ତା କରି। ଆରେ ଜନ୍ମି ଦୁଷ୍ଟ କଂସ ନା ଆସିବି। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିଲାଗି ହଁ, ହଁ, ହଁ। ଦେବକୀଙ୍କର ଗର୍ଭରେ ଶ୍ରୀକୃଷ୍ଣ ଜାତ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ କଂସକୁ ମାରିଲେ। ହଁ। ଯଶୋଦାର ସୁତ। ହଁ। ତ ବାବୁରେ। ଓ ବିଲା। ଆରେ ରଙ୍ଗାଧାର। ମୁଇଁ ଭକ୍ତ ହିତ ଅବତାର। ସଖା, ଆଗକେ ବିଜେ କର୍ମା। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କର ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଆମର ଯାଦବ ବିଶ୍ୱାଳ ଭାରତୀୟ ମୁଦ୍ରା ଦେଇଛନ୍। ଯାଦବ ବିଶ୍ୱାଳ, ହଁ, ହଁ। ଯେତେ ବି ଦୁଃଖ ଅଛେ, ହଁ, ହଁ। ଯାଦବ ବିଶ୍ୱାଳଙ୍କର, ହଁ। ସେଇ ଦୁଃଖ ପାରି କରବେ। ହଁ। ରାଧା କୃଷ୍ଣ ବୋଲାନନ୍ଦେ କୁମାର। ହରି ବୋଲ। ତାଙ୍କ ଘରର ସହ ପରିବାର ଖୁସିରେ ଥାଉ ବୋଲାନନ୍ଦେ କୁମାର। ହରି ବୋଲ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଅର୍ଜୁନଙ୍କ ସୁତ ସୁତ କରେ। ରସ ଅମୃତ ପ୍ରକାଶ କରେ ନବଧା ଭକତି ଧରି। ଧରି ପରୀକ୍ଷିତ ଶୁଣି ପରୀକ୍ଷିତ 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 ଯେ। ସେ ତ ଭବ ସିନ୍ଧୁ ଗଲେ ତରି ପରୀକ୍ଷିତ ଯେ। ହରି ହେ ଭାବଗ୍ରାହୀ ହରି ପ୍ରେମ ପୂଜାରୀ। ରାଧା ପ୍ରେମେ ବନ୍ଧା ହେଲି କିପରି? ରାଧିକା ସହିତ ପ୍ରଥମ ଖେଲି। ରାଧା ସହିତ ପ୍ରଥମ କେଳି। ଶୁକ ମୁଖ ପରିକା ଦଣ୍ଡଧାରୀ ଶୁଣନ୍ତି ଅତି ପ୍ରେମରେ। ଧରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ ପରୀକ୍ଷିତ ଯେ ପ୍ରଭୁ ଦୂତୀକେ ମନେ ଚିନ୍ତିଲେ ଘନଶ୍ୟାମ ଯେ। ପିଲା, ଆଜି ତ ବଡ଼ା ଜଞ୍ଜାଲରେ ଆମେ ପଡ଼ି ଯାଇଛୁଁ। କେନ୍ ଜଞ୍ଜାଲରେ ପଡ଼ିଛ? ଯଦି ଆମେ ଦୂତୀକେ ନାଇଁ ଡାକଲେ, କେତେବେଲେ ବି ତମର କାମ ହାସଲ ନାଇଁ ହେଇପାରେ। ଆମର କାମ ନାଇଁ ହେଇପାରେ। ତ ସେଥିଲାଗି, ହଁ। ଆରେ ଦୂତୀ ତ ରସାଲୀଟା। ହଁ, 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 ହଁ। ରସେ ବସେକେ ଡାକମା। ଡାକି ଦିଅ। ତ ଭାବରେ, ଏ ମୋର ନଥ ପିନ୍ଧିକେ ମୋର ଡାକଲା ଦିନୁ। ଏ ମୋର ଟିକଲି ମାଖିକେ ମୁଇଁ ଡାକଲା ଦିନୁ। ଏ ମୋର ମନ ହେସି ତନା ବନା ରେ ସୁନା। ଏ ମୋର ମନ ହେସି ତନା ବନା ରେ ସୁନା। କ୍ୟା ବାବୁ ରେ ବାବୁ ରେ। ଆସ ରେ ମୋର ଦୂତୀ ନବୀନା। ଏ ବାବୁ, ତମର ଇ ଗୁଲଗୁଲା ଦେଖିକିରି ବୁଝଲ, ହେ ବଲାଙ୍ଗୀର ତ ଗାବାନ। ଆସ ରେ ମୋର, ଆସ ରେ ମୋର ଦୂତୀ ନବୀନା। ଆରେ ବାବୁ ରେ! ଆରେ ଗୀତ ଗାଉଥିବୁ। ତାରେ ଅଛେ। ଲୟ ରଖିକିରି ଗୀତ ଗାଏଲେ। ଆଚ୍ଛା, ଆଚ୍ଛା। ମୋର ଆଜ୍ଞା ମାନକୁ ରୁଚିକର ଲାଗବା। ତ ସେଥିଲାଗି, ହଁ, ହଁ। ଏ ମୋର ନଥ ପିନ୍ଧିକେ ମୋର, ଏ ମୋର ନଥ ପିନ୍ଧିକେ ମୁଇଁ ଡାକଲା ଦିନୁ। ଏ ମୋର ଟିକଲି ମାଖିକେ ମୁଇଁ ଡାକଲା ଦିନୁ। ଏ ମୋର ମନ ହେସି ତନା ବନା ରେ ସୁନା। ଏ ମୋର ମନ ହେସି ତନା ବନା ରେ ସୁନା। ଆସ ରେ ମୋର ଦୂତୀ ନବୀନା। ଆସ ରେ ମୋର, ଆସ ରେ ମୋର, ଆସ ରେ ମୋର ଦୂତୀ ନବୀନା। ଯେନ୍ତା ଦିଶୁଥିଲା କାଏଁ ରେ ବୁଆ, ମୋର୍ ଜୀବନ ଯେ ସହିଛେ, ମୋର୍ ଜୀବନ ଯେ ସହିଛେ। ତମର ଜୀବନ ବୋଲି ଧୈର୍ଯ୍ୟ ଧରିକି ରହେଲ। ଯେନ୍ତା ଦିଶୁଥିଲା ଜାନିଛୁ? କେନ୍ତା ଦିଶୁଥିଲା? ଲଗେ ଥିଲା ନାକର ଗୁନା ରେ, ଦିଶୁଥିଲା ଶ୍ଵେତ ସୁନା ଗା, ଦିଶୁଥିଲା ସୁଙ୍କୁ ସୁନା। ନଥଟେ ପିନ୍ଧିଛେ। ସେ ନଥର ଚିକିମିକି ନ ମୋର୍ ମୁହଁକେ ଆଉଛେ। ଆଚ୍ଛା, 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 ଆଚ୍ଛା। ବାଃ। ହେଟା କାହାର ଘରର ବୁଆ ସେନ୍ଟେ ଗା? ହଁ, ହଁ। ମୋର୍ ମନ ତ ପାଗଲ ଲାଗିଗଲା। ଆଚ୍ଛା, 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 ଆଚ୍ଛା। ତ ସେନ କାଁ ବୋଇଲି? କାଁ ବୋଇଲ? ଲଗେ ଥିଲା ଭେଲୁଆ ଟିକା ରେ, ଦିଶୁଥିଲା ଗୋଲ ମୁହଁଟା ଗା, ଦିଶୁଥିଲା ଗୋଲ ମୁହଁଟା। ମୁଇଁ ନିଶ୍ଚୟ ତଦନ୍ତ କରମି ବୋଇଲି। ଆଚ୍ଛା, ଆଚ୍ଛା। ତ କାଁ ହେଇଛେ ଦେଖ। କାଁ ହେଇଛେ? ଲଗେ ଥିଲା ନାକର ଗୁନା ରେ, ଦିଶୁଥିଲା ଶ୍ଵେତ ସୁନା ଗା, ଦିଶୁ ଦିଶୁଥିଲା ସୁନକୁ ସୁନା। ତ ସେନେ ରୁକୁଟା ପଦେ ତ। ଆପଣମାନେ ଖୁସି ତ? ଗାଇମି ତ ଆଜ୍ଞା? ଆଜ୍ଞା, ଆମେ ଜାଗା ଜାନିକି ସମ୍ବଲପୁରୀ ଗାଇସି। ହଉ ଆଜ୍ଞା। ଆଜ୍ଞା। ତ ବାବୁରେ, ହେ ଲବଙ୍ଗା ଲତା, ଏ ମୁହିଁ ଡାକୁଛେ, ଡାକୁଛେ, ଆରେ ସୁନା ନନ୍ଦର ବେଟା। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ, ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ମୁଇଁ ଦେବଦାସ ହେଲେ ତୁଇ ତ ପାରୋ। ହେ ତୋର କଥା ଭାବୁଛେ ତ ମୁଇଁ ଲୋ ରାଧି ଘଣ୍ଟା ଘଣ୍ଟା। ସନି ଭାଇଆ, ଓକେ ତ? ଇଟା ଭଲ, ଭଲ ତ? ୟୁଟ୍ୟୁବରେ ଦେଖିଛନ୍ ନାଇଁ? ଯଦି ଇନେ ନେ ଗାଇମି ତ ବାଧ୍ୟ କହବ। ତ କାଁ ବୋଲସି? ଏ ଲବଙ୍ଗ ଲତା। ତ କିଛି ଲୋକ ଅଛନ୍ ଆଜ୍ଞା, ବନ୍ଦ କରିଦେବ। କିଛି ଲୋକ ଅଛନ୍, ମତେ ଟିକେ ଜଲନ ହେସନ୍। ଆଚ୍ଛା, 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 ଆଚ୍ଛା। କାଁ ହେଲା ଯେ ଜଲନ ହେସନ୍? କାଁ ହେଲା ଯେ? ସତେ ଖାଲି ସମ୍ବଲପୁରୀ ଗାଏସି ବୋଲସନ୍। ମୁଇଁ ଭଲ ଧାରାରେ ଯାଇଥିନି କି ନି? ହେଲେ ଆପଣମାନଙ୍କ ରିକ୍ୱେଷ୍ଟ ଲାଗି। କାଁ ବୋଲୁଛେ? ଏ ପିଲେ, ଏ ଲବଙ୍ଗ ଲତା। ଏ ଲବଙ୍ଗ ଲତା। ମୁହିଁ ଡାକୁଛେ, ଡାକୁଛେ ରେ ସୁନା ନନ୍ଦର ବେଟା। ମୁହିଁ ଡାକୁଛେ, ଡାକୁଛେ ରେ ସୁନା ନନ୍ଦର ବେଟା। ତ କାଣା ହେଇଛେ? ଏ ପିଲା। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ମୁହିଁ ତୋର ରୋମାଣ୍ଟିକ ହିରୋ। ମୁହିଁ ଦେବଦାସ ହେଲେ ତୁଇ ତ ପାରୋ। ଏତେ କଥା ଭାବୁଛେ ତ ମୁଇଁ ଲୋ ରାଧି ଘଣ୍ଟା ଘଣ୍ଟା। ଏ ଲବଙ୍ଗ ଲତା। ମୁହିଁ ଡାକୁଛେ, ଡାକୁଛେ, ଆରେ ସୁନା ନନ୍ଦର ବେଟା। ବୁଢ଼ୀ ମା ନମସ୍ତେ ଗୋ। ମୋର ବୁଢ଼ୀ ମା ମାନେ ଆଗେ ବଇଛନ୍। ଦେଖୁଛୁ, ଆମର ବୁଢ଼ୀ ମା ମାନେ ଦୌଡ଼ ଦେଖୁଛୁ। ମୁହିଁ ଡାକୁଛେ, ଡାକୁଛେ, ଆରେ ସୁନା ନନ୍ଦର ବେଟା। ମୁହିଁ ଡାକୁଛେ, ଡାକୁଛେ, ଆରେ ସୁନା ନନ୍ଦର ବେଟା। ଏ ପିଲା, ଯଦି ତୁଇ ଆସବେ କି ନି? ବାବୁ ଡାକୁଥିଲେ ବୋଲବି। ବାବୁ ଡାକୁଥିଲେ ବୋଲମି। ହଁ। କେନର୍ ବାବୁ ବୋଲେ କାଁ ବୋଲମି? ସେ ଗୋପପୁରିଆ। ହଁ, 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 ଠିକ ଅଛେ। ବାବୁ। ହଁ। ମୁଇଁ ଆସୁଛେ। ଠିକ ଅଛେ।